ディチャプターမှーာကျတော့သူအရှိအပြောခဲ့တယ်เนาะわたしは英語が分かりますたまもえわたしはお金がありますぶよえりはりでをディざんざんするはえあまり少しเนาะさらにね棒みろပြေリリリာချင်တယ်ဥပမာဆိုရင်1番がအရှိအပြောခဲ့တာဆိုရင်わたしは英語が分かりますいつのが အင်္ဂလိပ်ဘာသာစကားနားလဲတယ်ပေါ့နားလဲတယ်ဆိုတော့အခါမှာဘလောက်တိနားလဲလဲဆိုတဲ့သဘောမျိုးပေါ့နော်ဥပမာဆိုရင်ဒီမှာဆိုရင် weather se wa eigo ga zanzan wakari masen ဆိုတာလုံးဝနားမလဲနော် zanzan ဆိုတာကလုံးဝဆိုတဲ့သဘောမျိုးပြန်နောက်တစ်ခါကြကြာကျွန်တော်ကဂျပန်ဘာသာစကားကိုနားလဲတယ်ပေါ့နော် え、なんもれ。びっくりしん。ディ択普及なれそうに、私は英語が少し分かります。少し。少し、少しで漢字でも覚えたいの。ね、ねねなれれで、わの。だていなもれをねねなれれで、ダーはと漏わそう。とはと漏わない。と択普及ぶりろで迷らだわ、ね。なれもประมาณ。そういうようばんが私は英語が大体分かります。うん。とどりなれれで、捨てでね。大体さ、とどりなれれ。びっくりしん、ご番が 私は英語がよく分かります。うん、ととめっちゃ易いな。かんかんなれて、わの、あるそう。でもさ、だから0だわ、の。1234はあ、違ってますね。だから0しめ。とは1234そう。とはろ、あ、似合うそう、の。なれもばな、あ、似合う。あるとこ見よう、の。そういう、私は英語が全然分かりません。全然そうでちゃうもろ、輪はなまれよそうちゃう。どれ、ど部まるよ。輪はなまれよそういう、となおも縁、の。ネガティブは入れない。て อมาริวะกะริมาเซนซึต้ยหน้าไม่เลยวุสรึงเลยบะมาลุเปลี่ยนเซ้นซ่าจิงอย่างนี่เนาะดาลินี่อ่ะสรึงอมาริสรึงเลยเนกาทีฟหาไลท์ไปมั้ยเนาะเป็นแล้วก็สกอชิวะกะริมาสเนเนหน้าเลยเลยสรึงดิอนาคมอ่ะจ้ะรอแอฟเฟเมทีฟหาไลท์ไปมั้ยเนาะวะกะริมาสสรึงไดไดวะกะริมาสตัวละตลอดเลยหน้าเลยนะเนาะหน้าตะคู่โยโกวะกะริมาสสรึงถ้าเจ้าค้างๆหน้าเลยนะเนาะตัวก็แล้วอย่างอย่างอายๆเนาะปะมานะอะเมียซองเสร็จดีเผอตัวเจ้ารอโลงว่า0เนาะ ဆိ so in, ုရင်နောက်တစ no? ်ခုပ so, ြေ si yes o, in, ာကြည့်မယ်နောက်တစ်ခုအရုနဲ့ပြောကြည့်မယ်เนาะအရုဆိုတော့わたしはお金がざんざんありませんဆိုတော့ခုနလိုပဲလုံးဝလုံးဝမရှိဘူးเนาะပိုက်ဆံလုံးဝမရှိဘူးお金があまりありません sorry お金があまりありませんဆိုရင်တိတ်မရှိဘူးเนาะပြီးရွှေရှင်လက်ဆောင်ကငင်းနေရှိရယ်ဆိုရင်少しありますပြီးတော့မှပိုက်ဆံအများကြီးရှိရယ်ဆိုငွေပမာဏဆိုရင်တော့သူက taxan ဆိုပြောရရှိရော taxan ဆိုတာနဲ့တွုံးပြီမြဲ taxan alimas ငွေဒီအများကြီးရရောရင် taxan alimas ဒါကအများကြီးသူကကြတော့နားလေတဲ့ဟာဆိုလို့ရရှင်ရုတ်ကုတ်ရုတ်ကုတ်ကခရီးますကောင်းကောင်းနားလေတယ်ပေါ့နော်ဒီမှာပြောကျင်တာကတော့ပမာဏရှိတယ်ပမာဏကဖက်ရှင်လဲကြောင့်လို့ဒီမှာကြာရင်ဦးခန်နေက taxan alimas ဆိုပြီးတော့တွုံးပြီမြဲနော်ဒါကြတော့เนเนရှိတယ်ဒါတိတ်မရှိဘူးလုံးဝမရှိဘူးသူလဲအဲ့လိုပဲဒီမှာဆိုရင် အေ S <S ာ်ပေါ့အနှောက်သဘောတွေနဲ့ပြောပြမယ်เนาะအာဒီမတ်ဆန်အာဒီမတ်ဆန်ဒီမှာကြာနည်းနည်းရှိရဲ့ဆိုရင်စကော့ရှီအာဒီမတ်အများကြီးရှိရဲ့ဆိုရင်တက်ဆန်အာဒီမတ်ဆန်เนาะတမာဒါလေးတွေကွဲသွားတယ်တက်ဆန်နဲ့ယော့ကူဒါမှမဟုတ်ထိုင်တိုင်เนาะဒီနေရာလေးမှာဒါလေးကွဲသွားတယ်เนาะပုံစံအများကြီးဆိုတဲ့ကြောင့်ပုံစံရဲ့ပမာဏကိုပြောချင်တက်ဆန်ဆိုပြီးတော့ຕ້ອງပြမယ်ဆိုရင်ဒီမှာကစာလုံးလေးဒီ6လုံးပေါ့เนาะ6လုံးအသေးရတယ်စန်းစန်းရယ်အမာရီစကော့ရှီထိုင်တိုင်ယော့ကူ ਨੇ နောက်တစ်ခါကြာတော့ وی په معناو کې و چیرې ټاكسن سوفي ته دومره